ມະຫາພົນຟັງເອົາຄັກໆ ຄືນນັ້ນພາມນອນພັກກັບທ່ານມຸນີ ຊື່ປັນຈຸລາສີ ຈົນແຈ້ງສະຫວ່າງ ຖາມກັນໄປຕ່າງໆ ຈົນຊາບກິດຈາ ວ່າຖ້າພາມເດີນມາມີກິດຫຍັງແດ່ ຫຼືຊິໄປຂໍແຜ່ເອົານາງມາທີ ຂໍກັນຫາສາລີນຳອົງພະເວດ ຈຶ່ງໄດ້ເດີນຜ່ານເຂດປ່າຫິມມະພານ ຫຼືຖ້າພາມຕ້ອງການແນວໃດບອກໂລດ ມາຜູ້ດຽວໂດດໆ ດັນດົງເດີນຈອນ ມະຫາເວດສັນດອນຕ້ອງການຫຍັງອີກ ພາມເລີຍພູດຫຼົບຫຼີກລວງຫຼອກລືສີ ວ່າຮູ້ຈັກກັນດີກັບອົງພະເວດ ຕັ້ງແຕ່ມາຢູ່ເຂດວົງກຸດຄີລີ ບໍ່ເຫັນໜ້າຈັກທີ ໄດ້ຍິນແຕ່ຂ່າວ ບາດນີ້ຜົມໂອ້ອາວຄິດຮອດພະອົງ ຈັ່ງວ່າຜົມບົກດົງເດີນມາຢາມເພິ່ນ ພະລືສີຫົວເດີນກໍເລີຍເຊື່ອເຖົ້າພາມ ວ່າແມ່ນຊິໄປຢາມມະທີພະເວດ ທີ່ແທ້ພາມພູດເທັດຕົວະທ່ານລືສີ. ເກີດເປັນຄົນອີສານ ເລືອດກໍຄົນອີສານ ມີບຸນມີງານກໍຕ້ອງມີໝໍລຳ. ມາເດີ ມາມ່ວນບຸນພະເວດນຳກັນ. ເອົາລະບາດນີ້ ຊິມາເວົ້າສູ່ຟັງວ່າບຸນພະເວດບ້ານເຮົານັ້ນ ມັນມີອີ່ຫຍັງແດ່. ບຸນພະເວດ ຫຼື ບຸນມະຫາຊາດ ບຸນປະຈຳເດືອນ 4 ຕາມຮີດ 12 ທີ່ຊາວອີສານຍັງສືບສານເປັນງານໃຫຍ່ປະຈຳປີຂອງທ້ອງຖິ່ນ. ບຸນພະເວດມີຄວາມກ່ຽວຂ້ອງກັບຊາດົກເລື່ອງພະມະຫາເວດສັນດອນ. ຊາດົກທີ່ສະແດງບາລະມີມີ 10 ປະການຂອງພະຊາດສຸດທ້າຍ ພະພຸດທະເຈົ້າໃນພາສາອີສານຈະອອກສຽງວ່າ ພະເວດ ຫຼື ພະເວດ ຈຶ່ງເປັນສຽງຮຽກວ່າບຸນພະເວດ. ລາງເທື່ອກໍເອີ້ນວ່າບຸນມະຫາຊາດ ເພາະເປັນຊາດການທີ່ສຳຄັນທີ່ສຸດຂອງພະພຸດທະເຈົ້າ. ການຈັດງານບຸນພະເວດ ນິຍົມຈັດໃນຊ່ວງເດືອນ 3 ເດືອນ 4 ລາວເດືອນກຸມພາ ຫຼື ມີນາ. ໃຊ້ເວລາການຈັດການ 2 ເຖິງ 3 ມື້ ທີ່ຈັດຂຶ້ນນັ້ນປີລະເທື່ອ. ກ່ອນຊິຮອດວັນຈັດງານ ຊິມີຜູ້ນຳຊຸມຊົນ, ຜູ້ໃຫຍ່ບ້ານ, ຜູ້ນຳວັດທີ່ກ່ຽວຂ້ອງ ມາປະຊຸມຫາລືກັນ ເພື່ອກຳນົດມື້ທີ່ຊິຈັດບຸນພະເວດປະຈຳຊຸມຊົນຂຶ້ນປະຈຳປີ. ສ່ວນໃຫຍ່ໃກ້ຊິຮອດມື້ງານ ຊາວບ້ານຈະອອກໄປລົງໂຕຢູ່ວັດ. ໃນງານຈະມີຂະບວນແຫ່ 13 ກັນ, ມີການຕົກແຕ່ງຂະບວນແຫ່ຢ່າງສວຍງາມຕາມເນື້ອເລື່ອງຂອງພະເວດສັນດອນ, ມີການຈັດສຸມໂຮງທານເຂົ້າປຸ້ນຂອງປະຊາຊົນ, ໂດຍຍາມເຊົ້ານັ້ນຈະມີການຕັກບາດທຳບຸນຖວາຍພັດຕາຫານແກ່ພະພິກຂຸສາມະເນນ, ຕອນບ່າຍຈະມີການອັນເຊີນພະອຸປະຄຸດຈາກສະ ຫຼື ໜອງນ້ຳໃກ້ໝູ່ບ້ານ, ແລ້ວຈະມີຂະບວນແຫ່ອັນເຊີນພະເວດສັນດອນ, ພະນາງມັດທີ ພ້ອມດ້ວຍກັນຫາ ແລະ ຊາລີເຂົ້າເມືອງ. ຂະບວນແຫ່ຊິມີດົນຕີກອງຍາວແບບມ່ວນເດີພີ່ນ້ອງ. ນີ້ມາເຖິງສາລາໂຮງທຳ ກໍຊິມາຟັງເທດ ພະມາຫຼາຍໝື່ນ ພະມາຫຼາຍແສນ. ມື້ງານ ຫຼື ວັນເທດ ຍາມເຊົ້າ ຊິມີການແຫ່ເຂົ້າພັນກ້ອນທີ່ຊາວບ້ານທຳຈາກເຂົ້າໜຽວ ປັ້ນໃຫ້ເປັນລູກກົມໆ ຈຳນວນ 1000 ກ້ອນ. ຊິມາພັນຄາຖາພະເວດສັນດອນຊາດົກ ນຳມາແຫ່ຮອບສາລາໂຮງທຳສາມຮອບ, ແຕ່ລະຮອບກໍຊິນຳເຂົ້າ 1000 ກ້ອນນັ້ນມາວາງຕາມຂັນ ກະຍອງໃຫ້ຜູກໄວ້ຕົ້ນເສົາພະເວດສັນດອນໃຫ້ຄົບທັງແປດທິດ. ຫຼັງຈາກນັ້ນ ພະພິກຂຸສາມະເນນກໍຊິເລີ່ມສວດຕັ້ງແຕ່ກັນສັງກາດ ໄລ່ມາຈົນເປັນກັນເທດພະເວດສັນດອນຊາດົກ. ເລີ່ມເລື່ອງກັນແລກ ຄືກັນທົດສະພອນ ລຽງຕາມລຳດັບໄປເລື້ອຍໆ ຄົບນະຄອນກັນ ເປັນກັນສຸດທ້າຍ. ທັງຕົ້ນກັນຈອກກັບຕົ້ນກັນຫຼອນ ມີການແຫ່ດ້ວຍກອງຍາວປິ່ນແຄນ. ຊາວບ້ານທີ່ມາຮ່ວມຟ້ອນລຳຢ່າງສະໜຸກສະໜານ. ແລ້ວທັງເບິດທີ່ເວົ້າມານີ້ ເປັນປະເພນີຮີດ 12 ຄອງ 14 ຂອງອີສານບ້ານເຮົາ. ຄວນອະນຸລັກສືບສານກັນໄປໃຫ້ໄດ້ດົນທີ່ສຸດເດີພີ່ນ້ອງເດີ.